သူ ပေတရု သာလီစွညဇာ ဖြစ်ချေပါ။ အေန့ၣ် ရခိုင်သက္ကရာဇ် 1384 ခုနှစ် တောတလောင်းလပြည့်ကျော် 5 ရက်၊ ခရစ်သက္ကရာဇ် 2022 ခုနှစ် စက်တင်ဘာလ 14 ရက် ဗုဒ္ဓဟူးနေ့ Arakan Business Media ၏ ညဇာဘက် သတင်းအစီအစဉ်က ပြန်လို့ ကြိုဆိုလိုက်ပါရေ။ အေနေ့ အစီအစဉ်မှာ အစီအစဉ်မှူးအဖြစ် အကျွမ်းရှောင်းထွေးညိုက တာဝန်ယူပြီးကေ မယိုလာသန္တာနဲ့ မစိုင်းသိန်းနုယိုက သတင်းတိကို ပြောပြပေးလာဖို့ ဖြစ်ပါရေ။ အခု နားထောင်ကြရဖို့ သတင်းတိကတော့ ကျောက်ဖြူမှာ တစ်ပတ်အတွင်း စစ်ကောင်စီက ဖမ်းလာရေ ဒေသခံ ခုနစ်ယောက်တိ ဟိလာဆိုရေ သတင်း၊ ရခိုင်ပြည်မှာ စစ်ကောင်စီက ကျေးရွာအုပ်ချုပ်ရေးမှူးတွေကို ဖမ်းဆီးနေလို့ အုပ်ချုပ်ရေးမှူး ဆက်လုပ်ဖို့ စိုးရိမ်နေရဆိုရေ သတင်း၊ ထိုင်း စစ်တက္ကသိုလ် လေ့ကျင့်ရေးကျောင်းမှာ တိုက်ခိုက်မှုဖြစ်လို့ လူနှစ်ယောက် သေဆုံး တစ်ယောက် ဒဏ်ရာရဆိုရေ သတင်း၊ မြန်မာပြည်မှာ စစ်ကောင်စီက နိုင်ငံတကာ စည်းမျဉ်းစည်းကမ်းတိနဲ့ ရာဇဝတ်မှုတိကို ပိုချိုးဖောက်လာရေလို့ UN ပြောဆိုလိုက်တဲ့ သတင်း၊ ရုရှားသမ္မတ ပူတင်ကို ရာထူးက အနားယူဖို့ တောင်းဆိုရေ လူတိ အရေးယူခံရဆိုရေ သတင်းနဲ့ အမေရိကန်က တက္ကသိုလ်တစ်ခုမှာ ဗုံးပေါက်ကွဲလို့ လူတစ်ယောက် ထိခိုက်ဒဏ်ရာရဆိုရေ သတင်းတိနဲ့ ပြည်တွင်းဒေသတွင်းသတင်း၊ နိုင်ငံတကာသတင်းနဲ့ အားကစားသတင်းတိကို တင်ဆက်ပေးလာဖို့ ဖြစ်ပါရေ။ ပထမဆုံးအနေနဲ့ ပြည်တွင်းဒေသတွင်းသတင်းတိကို မယိုလာသန္တာက တင်ဆက်ပေးထားပါရေ။ သာလီစွပါ။ စစ်ကောင်စီတပ် ဖမ်းယူလာရေ တောင်ကုတ်က ဆရာဝန်တစ်ယောက် မိသားစုနဲ့ အဆက်အသွယ်မရသေးရေ သတင်းကို ပြောပြချင်ပါရေ။ စစ်ကောင်စီတပ် ဖမ်းယူလာရေ တောင်ကုတ်က ဆရာဝန်တစ်ယောက်ကို အခုအချိန်ထိ မိသားစုတိ အဆက်အသွယ်မရသေးလို့ သိရပါရေ။ အဖမ်းခံရရေ ဆရာဝန်စော တောင်ကုတ်မြို့ ချောင်းကောက်ရပ်ကွက်က သားဆရာဝန် ဒေါက်တာကျော်သူရထွန်း 42 နှစ် ဖြစ်ပြီးကေ သူ့ကို စက်တင်ဘာ 6 ရက်နေ့မှာ မတ်စ်တပ်ထားရေ လူတစ်စုက တောင်ကုတ်အခြေစိုက် စစ်ကောင်စီတပ် ခမရ 544 တပ်ရင်းထဲသို့ ဖမ်းခေါ်လာခစွာ ဖြစ်ပါရေ။ လဟိမှာ ဒေါက်တာကျော်သူရထွန်း ဖမ်းဆီးခံရစွာ တစ်ပတ်ကျော် ကြာလာကေလေ အခုအချိန်ထိ အဆက်အသွယ် လုံးဝမရသေးရေပင် သတင်းအစအနလည်း မကြားရရေအတွက် မိသားစုတိက စိုးရိမ်နေကြရရေလို့ ဆိုပါရေ။ အဖမ်းခံရရေ ဒေါက်တာကျော်သူရထွန်းစော စစ်တွေမြို့ဇာတိ ဖြစ်ပြီးကေ အစိုးရဝန်ထမ်းအဖြစ်က နုတ်ထွက်ထားပနာ် အိမ်မှာ ဆေးခန်းဖွင့်ထားစွာ ဖြစ်ပါရေ။ ဒေါက်တာကျော်သူရထွန်းအပါအဝင် ရခိုင်ပြည်မှာ စစ်ကောင်စီတပ်က ဖမ်းဆီးလာပြီးတဲ့နောက်ပိုင်း မိသားစုနဲ့ အဆက်အသွယ်မရဘဲ ပျောက်ဆုံးနေရေ တခြားလူတိလည်း အများအပြား ဟိနေသေးရေလို့ သိရှိရပါရေ။ ကျောက်ဖြူမှာ တစ်ပတ်အတွင်း စစ်ကောင်စီတပ်က ဖမ်းလာရေ ဒေသခံ ခုနစ်ယောက်ထိ ဟိလာရေ အကြောင်းကိုလည်း ပြောပြပေးပါမယ်။ ကျောက်ဖြူမှာ ဒေလ ဒုတိယပတ်အတွင်း စစ်ကောင်စီတပ်က ဖမ်းယူလာရေ ဒေသခံ ခုနစ်ယောက်ထိ ဟိနေပြီလို့ သိရပါရေ။ ဖမ်းဆီးခံရရေ လူတိစော ကျောက်ဖြူမြို့ ပြင်ဖြူမော်ရပ်ကွက်က ကိုဖြိုးမော်ထန်း ခေါ် ဖြိုးလေး၊ စေတီတော်ရပ်ကွက်က ကိုဝင်းနိုင်၊ အစိုးရရပ်ကွက်က ကိုဆလိုက်ကိုအေး ခေါ် ကာစီ၊ ရခိုင်ပိုင်ဆိုင်ရပ်ကွက်က ဦးဘသန်း၊ ဦးစိုးအောင်နိုင်နဲ့ ကုလားပါတော်ရပ်ကွက်က ကိုဝင်းအောင်နဲ့ ဦးတွန်ဉာဏ်တို့ ဖြစ်ကြပါရေ။ သူတို့ကို ကုန်ခါရေ စက်တင်ဘာ 7 ရက်နေ့ကနေ 12 ရက်နေ့အတွင်း ကျောက်ဖြူမြို့အခြေစိုက် စစ်ကောင်စီတပ် ခလရ 34 တပ်ရင်းက တပ်ဖွဲ့ဝင်တိနဲ့ ရဲတပ်ဖွဲ့ဝင်တိက အိမ်သို့ ဝင်ရောက် စီးနင်းရှာဖွေမှုတိ ပြုလုပ်ခပြီးကေ မတရားဖမ်းယူလာခစွာလို့ မြို့ခံတိက ပြောပါရေ။ အခုပိုင် စစ်ကောင်စီတပ်က အပြစ်မဲ့ အရပ်သားပြည်သူတိကို ဦးတည်ဖမ်းဆီးမှုတိ များလာရေအတွက် ကျောက်ဖြူမြို့ခံတိစော ကိုယ့်အိမ်အတွင်း နေထိုင်နေကြရကေလေ စိုးရိမ်ကြောက်လန့်နေကြရရေလို့ ဆိုပါရေ။ လဟိ ရခိုင်ပြည်မှာ ရခိုင်တပ်တော် AA နဲ့ စစ်ကောင်စီတပ်တို့က တကျော့ပြန် တိုက်ပွဲတိ ပြင်းထန်နေပြီးကေ စစ်ကောင်စီဘက်က အပြစ်မဲ့ အရပ်သားပြည်သူတိကို AA နဲ့ ဆက်စပ်တေဆိုပနာ် မတရားဖမ်းဆီး တရားစွဲဆိုစွာတိလည်း ဆက်တိုက်ပြုလုပ်လို့ ဟိနေပါရေ။ ရခိုင်ပြည်မှာ စစ်ကောင်စီက ကျေးရွာအုပ်ချုပ်ရေးမှူးတိကို ဖမ်းဆီးနေလို့ အုပ်ချုပ်ရေးမှူး ဆက်လုပ်ဖို့ စိုးရိမ်နေရရေ အကြောင်းကိုလည်း တင်ဆက်ပေးပါမယ်။ လဟိ ရခိုင်ပြည်မှာ ရခိုင်တပ်တော် AA နဲ့ စစ်ကောင်စီတပ်တို့ စစ်ရေးတင်းမာမှု ဟိနေရေ နေရာတိမှာ ကျေးရွာအုပ်ချုပ်ရေးမှူးတိကို စစ်ကောင်စီတပ်က သံသယနဲ့ ဖမ်းဆီးမှုတိ ဟိနေလို့ တခြား ကျေးရွာအုပ်ချုပ်ရေးမှူးတိလည်း စိုးရိမ်နေကြရရေလို့ သိရပါရေ။ ကုန်ခါရေ စက်တင်ဘာ 3 ရက်နေ့က ဘူးသီးတောင်အခြေစိုက် စစ်ကောင်စီတပ် ခမရ 234 တပ်ရင်းသို့ အစည်းအဝေး လာတက်ရေ ကျေးရွာအုပ်ချုပ်ရေးမှူး 12 ယောက်ထဲက မင်းကျောင်းကျေးရွာအုပ်ချုပ်ရေးမှူး ဦးအောင်မင်း ဦးဆောင်နဲ့ တဲမော်ကျေးရွာအုပ်ချုပ်ရေးမှူး ဦးကျော်လှတို့ကို ဖမ်းဆီးလိုက်ပြီးတဲ့နောက်မှာ တခြား ကျေးရွာအုပ်ချုပ်ရေးမှူးတိလည်း အခုပိုင် စိုးရိမ်နေကြစွာ ဖြစ်ပါရေ။ ယင်းအပြင် ဩဂုတ်လ 2 ရက်နဲ့ 5 ရက်နေ့တိကလည်း မောင်တောမြို့နယ် မောင်ခမောက်ရွာအုပ်ချုပ်ရေးမှူး ဦးကျော်ညွန့်နဲ့ တမန်းသားရွာအုပ်ချုပ်ရေးမှူး ဦးမောင်သိန်းညွန့်တို့ နုတ်ထွက်စာ တင်ခခဲ့ပါသေးရေ။ ရခိုင်ပြည်မှာ အရင်တိုက်ပွဲကာလအတွင်းကလည်း ကျေးရွာအုပ်ချုပ်ရေးမှူးတိကို စစ်ကောင်စီတပ်က ဖမ်းဆီး တရားစွဲဆိုမှုတိ ဟိခလို့ တ တခြားရွာအုပ်ချုပ်ရေးမှူးတိ အစုလိုက်အပြုံလိုက် နှုတ်ထွက်စာ တင်ခါကေတေလို့ သိဟိရပါရေ။ ဒေသတွင်း သတင်းတိကိုလေ့ ပြောပြပီပါမယ်။ မြန်မာပြည်မှာ စစ်ကောင်စီက နိုင်ငံတကာ စည်းမျဉ်းစည်းကမ်းတိနဲ့ ရာဇဝတ်မှုတိကို ပိုလို့ ချိုးဖောက်လာရေလို့ UN ပြောလိုက်တေအကြောင်းကို တင်ဆက်ပီးပါမယ်။ မြန်မာပြည်မှာ စစ်ကောင်စီက နိုင်ငံတကာ စည်းမျဉ်းစည်းကမ်းတိနဲ့ ရာဇဝတ်မှုတိကို အရင်နှစ်တိကတာ ချိုးဖောက်စွာတိ ပိုများလာရေလို့ ကုလသမဂ္ဂ UN က ကြေညာလိုက်ပါရေ။ မြန်မာပြည်မှာ ကုန်ခါရေ 2021 ခုနှစ် ဖေဖော်ဝါရီလက စစ်တပ်က အာဏာသိမ်းပြီးတဲ့နောက်ပိုင်း စစ်တပ်စွာ သူတို့၏ ထိန်းချုပ်မှုကို အခိုင်အမာ ကြိုးပမ်းနေခါပြီးကေ စစ်တပ်အာဏာသိမ်းမှုကို လူထုဆန္ဒပြပွဲကနေ လက်နက်ကိုင်တွန်းလှန်မှုအဖြစ် ပြောင်းလဲလာရေအတွက် တိုင်းပြည်အကျပ်အတည်းနဲ့ ရင်ဆိုင်နေရရေလို့ UN က ဆိုပါရေ။ ယင်းအပြင် မြန်မာပြည်မှာ စစ်ကောင်စီတပ်က အာဏာသိမ်းပြီးခါကပေါ့ အရပ်သားတိကို စနစ်တကျ တိုက်ခိုက်မှုတိကို အဖွဲ့အစည်းနည်းလမ်းနဲ့ ဆက်တိုက်ကျူးလွန်ခါကြောင်း UN က ဖွဲ့စည်းထားရေ လွတ်လပ်တေ စုံစမ်းစစ်ဆေးရေး ယန္တရား၏ အစီရင်ခံစာမှာ ဖော်ပြထားရေလို့ ဆိုပါရေ။ မြန်မာပြည်မှာ စစ်အာဏာသိမ်းပြီးနောက် စစ်ကောင်စီတပ်ကြောင့် လူပေါင်း 2273 ယောက် သေဆုံးခါပြီးကေ 15000 ကျော် ဖမ်းဆီးခံခါရရေလို့ နိုင်ငံရေးအကျဉ်းသား ကူညီစောင့်ရှောက်ရေးအသင်း AAPP က ထုတ်ပြန်ထားပါရေ။ မလေးရှားသို့ ပို့ပီးဖို့ဆိုပြီး ရှမ်းပြည်က လူအယောက် 20 ကျော် ငွေကျပ်သိန်း 400 အလိမ်ခံရပြီးကေ ဟဲဟိုလေဆိပ်သို့ အပို့ခံလိုက်ရရေအကြောင်းကိုလေ့ ပြောပြချင်ပါရေ။ ရန်ကုန်ဟိ ပြည်ပအလုပ်အကိုင် အေဂျင်စီတစ်ခုက မလေးရှားနိုင်ငံသို့ ပို့ဆောင်ပီးဖို့ဆိုပြီး ရှမ်းပြည် ပင်းတယဒေသခံ 20 ကျော် ငွေကျပ်သိန်း 400 အလိမ်လည်ခံရပြီးကေ ဟဲဟိုလေဆိပ်သို့ ပို့ဆောင်ခံခါရရေလို့ သိရပါရေ။ စက်တင်ဘာ ဒုတိယအပတ်က ရှမ်းပြည်တောင်ပိုင်း ဓနုကိုယ်ပိုင်အုပ်ချုပ်ခွင့်ရဒေသဟိ ပင်းတယမြို့နယ်က ဒေသခံအယောက် 20 ကို မလေးရှားသို့ ပို့ဆောင်ပီးဖို့ဆိုပြီးကေ ရုံးပိုင်အလိမ်ခံခါရစွာ ဖြစ်ပါရေ။ အလိမ်ခံရရေ ယင်းပင်းတယဒေသခံ 20 ကျော် လူတစ်ယောက်ကို သိန်း 20 ကျာ်စီနဲ့ ရန်ကုန်သို့ ခေါ်ဆောင်ခံခါရပြီး ရန်ကုန်လေဆိပ်က မလေးရှားသို့ လွှတ်ဖို့လေယာဉ်ဆိုပြီး လိမ်လို့ တင်ပီးလိုက်စွာ လေယာဉ်က မလေးရှားသို့ မရောက်ဘဲ ဟဲဟိုလေဆိပ်သို့ ပြန်ရောက်လာစွာ ဖြစ်တေလို့ သိဟိရပါရေ။ ထိုင်းစစ်တက္ကသိုလ် လေ့ကျင့်ရေးကျောင်းမှာ ပစ်ခတ်မှုဖြစ်လို့ လူနှစ်ယောက် သေဆုံးပြီးကေ တစ်ယောက် တိကို စက်တင်ဘာလ 13 ရက်နေ့မှာ စီရင်ချက်အသီးသီး ချမှတ်ခါရေလို့ သူတို့ထဲက တစ်ယောက်ဖြစ်တေ နီကီတာ ယူဖရယ်ဒီက ပြောဆိုလိုက်ပါရေ။ ယပြီးကေ သူတို့၏ ခရိုင်ကောင်စီကိုလည်း ဖျက်သိမ်းနိုင်ခဲ့ဟိရေလို့ သူက ပြောပါရေ။ ယင်းအပြင် အာဏာပိုင်တိကို အပုပ်ချမွန်ကောင်း စမွန်နန်စကိုရီခရိုင်က လက်ထောက်အရာဟိ ဒီမိုထရီ ပေယူကာကိုလည်း တရားရုံးက ယူဘတ် 47000 ဒဏ်ရိုက်ခါရေလို့ သိရပါရေ။ ဒေတောင်းဆိုသူထဲက စက်ယိုနိုဘက်စကီ ဒေသဆိုင်ရာကောင်စီအဖွဲ့ဝင် လေးယောက်ကိုလည်း လာဖို့ 2 ရက်အတွင်း ရုံးထုတ်စစ်ဆေး ကြားနာလောက်ဖို့လို့ သိဟိရပါရေ။ တဆက်တည်းမှာပါ အမေရိကန်က တက္ကသိုလ်တစ်ခုမှာ ဗုံးပေါက်ကွဲလို့ လူ 100 ထိခိုက်ဒဏ်ရာရဆိုတဲ့ သတင်းနဲ့ ဆက်ချင်ပါရေ။ အမေရိကန်ပြည်ထောင်စု မက်ဆာချူးဆက်ပြည်နယ်က ဘော့စတန်မြို့ဟိ နော်အီစတန်တက္ကသိုလ်မှာ စက်တင်ဘာလ 13 ရက်နေ့က ဗုံးပေါက်ကွဲမှုကြောင့် လူ 100 ထိခိုက်ဒဏ်ရာရလာရေလို့ ရဲတပ်ဖွဲ့က ပြောပါရေ။ ဒဏ်ရာရလာရေလူစွာ တက္ကသိုလ်ဝန်ထမ်းတစ်ယောက် ဖြစ်ပြီးကေ ဗုံးပါလာရေအထုပ်ကို ဖွင့်နေတုန်း ပေါက်ကွဲခါစွာလို့ ဆိုပါရေ။ အခုလက်ဟိ တက္ကသိုလ်ဝင်းထဲက အဆောက်အအုံခြောက်ခုမှာ ညစာပိုင်း သင်တန်းတိကို ဖျက်သိမ်းထားပြီး ဘော့စတန်ရဲဌာန၏ ဗုံးတပ်ခွဲ၊ ဘော့စတန်မီးသတ်ဌာနနဲ့ ဘော့စတန်အရေးပေါ် ဆေးဘက်ဆိုင်ရာဌာနတို့က အခင်းဖြစ်ပွားမှုကို စုံစမ်းစစ်ဆေးနေလို့ သိရပါရေ။ ယင်းနဲ့အတူ FBI ကလည်း ဘော့စတန်ဒေသဆိုင်ရာ တာဝန်ဟိရေလူတိကို အကူအညီပေးနေလို့ သိဟိရပါရေ။ ယူကရိန်းနဲ့ ထိုင်ဝမ်အရေးကို ပူတင်နဲ့ ရှီကျင့်ဖျင် အဓိကဆွေးနွေးဖို့ဆိုတဲ့ သတင်းကို ပြောပြပီးပါမယ်။ ရုရှားသမ္မတ ပူတင်နဲ့ တရုတ်သမ္မတ ရှီကျင့်ဖျင်တို့ စက်တင်ဘာလ 15 ရက်နေ့ ဥဇဘကစ္စတန်နိုင်ငံမှာ တွေ့ဆုံဖို့ ဖြစ်ပြီးကေ ယူကရိန်းနဲ့ ထိုင်ဝမ်အရေးကို အဓိကဆွေးနွေးလောက်ဖို့လို့ ကရမ်လင်နန်းတော်က ထုတ်ပြန်ထားပါရေ။ သမ္မတနှစ်ယောက်စွာ ရှန်ဟိုင်းပူးပေါင်းဆောင်ရွက်ရေးအဖွဲ့၏ ထိပ်သီးအစည်းအဝေး ပြင်ဘက်မှာ သီးခြားတွေ့ဆုံပြီး နှစ်နိုင်ငံ မိတ်ဖက်ဆက်ဆံရေး အစီအစဉ်တိနဲ့ ဒေသတွင်း နိုင်ငံတကာအရေးကိစ္စတိကို ဆွေးနွေးလောက်ဖို့လို့ ဆိုပါရေ။ ဒေတွေ့ဆုံမှုစွာ နိုင်ငံရေးအခြေအနေအရ အရေးကြီးပြီးကေ ယင်းတွေ့ဆုံမှုမှာ စွမ်းအင်ဆိုင်ရာ သဘောတူညီချက်ကို လက်မှတ်ထိုးဖို့ မျှော်လင့်ထားရေလို့လည်း ကရမ်လင်သမ္မတရုံးက ပြောဆိုခါပါရေ။ ဆက်လက်ပြီးကေ အားကစားသတင်းတိကို တင်ဆက်ပီးချင်ပါရေ။ ချန်ပီယံလိဂ် အုပ်စုပွဲစဉ်တိမှာ လီဗာပူး နိုင်ပွဲပြန်ရပြီးကေ စပါးနဲ့ ဘာစီလိုနာ ရှုံးပွဲတွေ့ဆိုတဲ့ သတင်းကို ပြောပြပီးပါမယ်။ ဒီနေ့ မွန်းတည့်ပိုင်းက ယှဉ်ပြိုင်ကစားခါရေ ချန်ပီယံလိဂ် အုပ်စု ဒုတိယပွဲစဉ်တိမှာ လီဗာပူးနဲ့ ဘိုင်ယန်မြူးနစ်အသင်းတို့က အနိုင်ရခါပြီးကေ စပါးနဲ့ ဘာစီလိုနာအသင်းတို့က ရှုံးပွဲနဲ့ ရင်ဆိုင်ခါရပါရေ။ လီဗာပူးအသင်းစွာ အုပ်စုပထမပွဲစဉ်မှာ နာပိုလီကို 4 ဂိုး 1 ဂိုးနန့် ရှုံးနိမ့်ခါကေ့ ဒီနေ့ကစားခါရေ အာယက်နန့် ဒုတိယပွဲစဉ်မှာ 2 ဂိုး 1 ဂိုးနန့် အနိုင်ရခါပါရေ။ ဘိုင်ယန်မြူးနစ်အသင်းစွာ ဘာစီလိုနာကို 2 ဂိုး ဂိုးမရှိနန့် အနိုင်ရခါပြီးကေ စပါးအသင်းစွာ စပိုတင်းလစ်ဘွန်းအသင်းကို 2 ဂိုး ဂိုးမရှိနန့် ရှုံးနိမ့်ခါစွာ ဖြစ်ပါရေ။ ဘိုင်ယန်မြူးနစ်အသင်းကို အနိုင်ရခါသင့်ရေလို့ ဘာစီလိုနာနည်းပြ ပြောလိုက်တေ သတင်းကို ပြောပြပီပါမယ်။ ဘာစီလိုနာအသင်းစွာ ဘိုင်ယန်မြူးနစ်အသင်းကို အနိုင်ရခါသင့်ရေလို့ ချန်ပီယံလိဂ်အုပ်စုပွဲစဉ်အပြီးမှာ ဘာစီလိုနာနည်းပြ ဆာဗီက ပြောဆိုလိုက်ပါရေ။ ဒေပွဲစဉ်မှာ ကျွန်တော်တို့ဘက်က ပိုကောင်းခါရေပိုင် ဂိုးသွင်းနိုင်ဖို့ အခွင့်အရေး ခြောက်ကြိမ် ခုနစ်ကြိမ်လောက် ရခါကေ့ လွဲချော်ခါပါရေ။ ကျွန်တော်တို့ ဂိုးသွင်းနိုင်ခါဖို့ဆိုကေ လုံးဝ ကွဲပြားခြားနားရေ ပွဲဖြစ်လာဖို့လို့ ဆာဗီက ဆိုပါရေ။ ဒေပွဲစဉ်မှာ ဘိုင်ယန်မြူးနစ်အသင်းက 2 ဂိုး ဂိုးမရှိနန့် ဘာစီလိုနာအသင်းကို အနိုင်ရခါစွာ ဖြစ်ပါရေ။ ဘိုင်ယန်မြူးနစ်အသင်းစွာ ဒေခေါက်အပတ် လိဂ်ပွဲစဉ်အဖြစ် အောက်စဘာ့နန့် ယှဉ်ပြိုင်ရဖို့ ဖြစ်ပြီးကေ ဘာစီလိုနာအသင်းက အဲလ်ချေအသင်းနန့် ယှဉ်ပြိုင်ရဖို့လို့ သိရှိရပါရေ။ နောက်ဆုံးတစ်ပုဒ်အနေနန့် ဘာစီလိုနာတိုက်စစ်မှူး ဂရီဇ်မန်၏ ပြောင်းရွေ့ကေ့အတွက် အက်တလက်တီကိုနန့် သဘောတူညီမှုရဖို့ နီးစပ်နီဆိုရေ သတင်းကို တင်ဆက်ပီးချင်ပါရေ။ အက်တလက်တီကိုအသင်းသော ဘာစီလိုနာ တိုက်စစ်ကစားသမား ဂရီဇ်မန်ကို အပြီးသတ်ခေါ်ယူဖို့အတွက် ပြောင်းရွေ့ကေ ယူရို 25 သန်းနန့် သဘောတူညီမှုရဖို့ နီးစပ်နီလို့ သိရပါရေ။ အက်တလက်တီကိုအသင်းက ဂရီဇ်မန်ကို 2 နှစ် အငှားစာချုပ်နန့် ချုပ်ဆိုထားစွာမှာ ယူရိုသန်း 40 နန့် အပြီးသတ် ပြောင်းရွေ့မှုကို အတည်ပြုဖို့အတွက် ပွဲစဉ် 45 မိနစ်အထက် အနည်းဆုံး ပွဲစဉ် 50% ကစားရဖို့ဆိုရေ အချက်တိ ထည့်သွင်းထားပါရေ။ အက်တလက်တီကိုအသင်းက ဂရီဇ်မန်ကို စာချုပ်အရ ဝယ်ယူရဖို့ အခြေအနေ ရောက်လာစွာနန့် နွေရာသီအတွင်း ပွဲစဉ် 50 % ထက် မကျော်အောင် ပွဲစဉ်ဖြစ် မကစားရဘဲ လူစားဝင်ကစားသမားအဖြစ် အသုံးပြုခါပါရေ။ ယင်းကိစ္စနန့် ပတ်သက်လို့ ဘာစီလိုနာအသင်းက အက်တလက်တီကိုအသင်း၏ အပြောင်းမှုတိကို တရားစွဲဖို့ စီစဉ်ခါပြီးကေ အကောအခါမှာ နှစ်ဖက်ညှိနှိုင်းမှု လုပ်ခါစွာလို့ သိရှိရပါရေ။ နိုင်ငံတကာသတင်းတိနန့် အားကစားသတင်းတိကို တင်ဆက်ပီးခါစွာ ဖြစ်ပါရေ။ အကျွန်က စံသိန်းနုပါ။ Arakan Business Media က ထုတ်လွှင့်ပီးနီ အစီအစဉ်တိကို Facebook Page, Website, YouTube, Telegram Channel နန့် Google Podcast မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Business Media Application ကိုလည်း Google Play Store မှာ download လုပ်ပနာ နားထောင်နိုင်ပါရေ။ အာရက္ခပြည်သူပြည်သား မိဘပြည်သူအပေါင်းတို့ ဘေးအန္တရာယ် ခပ်သိမ်း ကင်းရှင်းပြီးကေ အဖရခိုင်ပြည်အတွက် အခုထက်ပိုလို့ ကြိုးပမ်းဆောင်ရွက်နိုင်ကြပါစေကြောင်း ဆုမွန်ကောင်း တောင်းပီးလိုက်ပါရေ။ နားထောင်ပီးခါလို့ ကျေးဇူးအထူးတင်ရှိပါရေ။ အကျွန် ရှောင်ထွေးညိုပါ။